ཆུ་ཏིག་གི་ཟེར་ལ་དྭགས་ཀྱི་ཁ་ལག། ཆུ་ཏིག་གི་དང་པག་ཚི། དེ་ནི་དེ་འདྲ་ཟེར། ད་འདི་ལེབ་ལེབ་ཟེར། དེ་ནི་གང་ཅི་གོ་རེད། ཨ་ལེ་འདི་འདྲ་རང་ཤ་ཡ་ར། ལེབ་ལེབ་ཟེར། འདི་ཨམ་ཅོག་གི་ཁོ། འདི་ཨམ་ཅོག་གི་པག་པག། ཆུ་ཏིག་གི་ཆུ་ཏིག་གི་སོ་ཡེ་ར་ད་ང་ཚོ་ད། ཤ་ཀོ་རི། ང་ཚོ་དེ། རྒྱག་ཚུ། ཆུ་ཏིག་གི་སོ་ཚར་སོ་ད་ཁོ་ཨ་ནང་ལ་ལུག་རེད། པེ་ཙེ་ཀྱང་ང་རང་ཚོ་ཤིང་གི་པེ་ཙེ། སྔོ་ཚལ། འདི་ཆུ་ཏིག་གི་ལ་ནི་དང་པོ་ཁོ་ཨ་ཀོ་གོ་ཨོ་ཁིག་དེ། ར་ཡེ་ནི་མེ་རེ་ལུག་ས་མེ། ཨང་གི་པ་ཏོ། ཆུ་ཏིག་གི་ལ་ཁོ་ཨ་ཅི་སོང་འདུག། ཁོ་ཨ་ཅི་སོང་དེ་ནི་འདི་ལ་ལུག་ཡ་རེ་ཤི། འདི་འདི་འདྲ་ལུག་ཡ་རེ་ཤི། ལུག་ཚར་སོ། ད་བསྐོལ་ཡ་རེ་བཙོ་ཡ་རེ། ད་སྔོ་ཚལ་ཅིག་རྒྱབ། ཆུ་ཏིག་གི་ལས་སོ། ད་ཆུ་ཏིག་གི་ཤེ་ཀ་པེ། ལ་དྭགས་ཀོ་ཐུག་པ། ལ་དྭགས་ཀོ་ཐུག་པ་ཁ་ནོ་ལ། ཨ་ཙོ་སོ་ནམ་ལོ་སར་མ་ཨི་ཨང་ག། སོ་ནམ་ལོ་སར་མ། ལ་དྭགས་ཀོ་ཐུག་པ། ཆུ་ཏིག་གི་ཞིབ་པོ་ཆ་དེ་ཡ་ཅིག་གསུང་རོགས་གནང་། ཡ་ནི་འགྲིག་ཤི། ད་དེ་ཆུ་ཏིག་གི་ལ་པག་མ། ཟེར་སི་རིང་། སོ་ནམ་ལོ་སར་ལ། ཤ་ཀོ་རི་གི།